ຍິນດີຕ້ອນຮັບທຸກໆທ່ານເນາະ ເຂົ້າສູ່ລາຍການຮັກເພງ. ມາພົບກັບພວກເຮົາສອງພິທີກອນແບບນີ້ເນາະ, ແນ່ນອນວ່າຕ້ອງມີເພງມ່ວນໆມາໃຫ້ທຸກຄົນໄດ້ຟັງກັນເນາະ, ແລ້ວທຸກຄົນຍັງສາມາດຂໍເພງຂຶ້ນເຂົ້າມາໄດ້ເນາະ, ດຽວເຮົາຈະໃຫ້ເບື້ອງຫຼັງເຮົາເປີດໃຫ້ຕາມຄຳຂໍລະກັນ. ແມ່ນແລ້ວ ກໍຄືທ່ານຜູ້ຊົມເຂົ້າມາເບິ່ງໄລຟ໌ສົດຂອງພວກເຮົາແບບນີ້ແນ່ນອນ ແນ່ນອນແນ່ ວັນນີ້ມີນອນແນ່. ແລ້ວເຮົາຊິມີແບບເປີດເພງມ່ວນໆມາໃຫ້ທ່ານຜູ້ຊົມຟັງເນາະ ຫຼືວ່າທ່ານຜູ້ຊົມທາງບ້ານ ໂອ້ຍ ໄມ່ໃຊ່ ຫຼືວ່າທ່ານຜູ້ຊົມທາງບ້ານສາມາດຄອມເມັນຂໍເພງເຂົ້າມາໄດ້ນະຄະ ແລ້ວເຮົາຈະພິມ ເອີຍ ເຮົາຈະເປີດເພງໃຫ້ນະຄະ. ແມ່ນບໍ່ສາວດາວ? ແມ່ນ ແລ້ວກໍທຸກຄົນຍັງສາມາດຄອມເມັນໂອ້ລົມກັບພວກເຮົາສອງພິທີກອນໄດ້ເນາະ ຫຼືວ່າສາມາດຄອມເມັນໂອ້ລົມກັບພວກເຮົາທີມງານທຸກໆຄົນໄດ້ນັ້ນເອງ. ແມ່ນແລ້ວ ຫຼືວ່າໃຜທີ່ເປັນ FC ຂອງອັນ ທີ່ ອະໄລນະ ທີ່ແຕ້ມມະເຂືອຕົ້ນມະບວບຫັ້ນນະ ແລ້ວກໍຄອມເມັນມາໄດ້ນະຄະ ພີ່ຄົນນັ້ນກໍເຂົ້າມາດູ ແລ້ວກໍຄອມເມັນໃຫ້ດ້ວຍນະຄະ. ແມ່ນແລ້ວເນາະ ດຽວເຮົາມາແນະນຳໂຕກັນເລີຍດີກວ່າເນາະ ກໍຄືນ້ອງເອງເນາະ ມີຊື່ວ່າປານດາວ ພັນວັນສາເດີ ຫຼືວ່າເອີ້ນດາວກໍໄດ້. ໂດຍຂ້າພະເຈົ້າເອງມີຊື່ວ່າເລັກ ສຸດປະເສີດ ເດີ ເລັກກໍໄດ້ເດີ. ແມ່ນແລ້ວເນາະ ໃນຊ່ວງແລກນີ້ແນ່ນອນວ່າເຮົາຕ້ອງມາຂອບໃຈຫ້າຊ່ອງຫຼັກໆ ທີ່ເຮົາໄດ້ນຳຜົນງານເພງມາເປີດໃຫ້ທຸກຄົນໄດ້ຟັງກັນເນາະ ບໍ່ວ່າຈະເປັນຊ່ວງໜຶ່ງ ຊ່ວງສອງ ຫຼືຊ່ວງສາມນັ້ນເອງ ກໍຄືຈະມີທັງໝົດຢູ່ຫ້າຊ່ອງນີ້ເລີຍຄ່ະ. ທີ່ຈິງມັນຈະມີທັງໝົດຢູ່ຫົກຊ່ອງເນາະ ແຕ່ວ່າອີກຊ່ອງໜຶ່ງເຮົາບໍ່ໄດ້ເອົາຂຶ້ນນັ້ນເອງເນາະ ເຊິ່ງຫ້າຊ່ອງທີ່ເຮົາໄດ້ຂຶ້ນໃຫ້ທຸກຄົນໄດ້ເບິ່ງນີ້ກໍຈະມີ PD Music ເນາະ TD Music ເນາະ LP Music ເນາະ TS Studio ແລ້ວກໍ Thakhek Channel ນັ້ນເອງ. ແມ່ນແລ້ວ ແລະອີກຊ່ອງໜຶ່ງແມ່ນຊ່ອງຫຍັງສາວດາວ? ຊ່ອງນົກຍາງນັ້ນເອງເນາະ ທີ່ເຮົາບໍ່ໄດ້ຂຶ້ນໃຫ້ທຸກຄົນເບິ່ງ ແຕ່ວ່າບໍ່ຕ້ອງເປັນຫ່ວງວ່າ ເອະ ຖ້າບໍ່ຂຶ້ນແລ້ວເຮົາຊິຮູ້ໄດ້ຈັ່ງໃດວ່າຊ່ອງນັ້ນມີເພງມ່ວນຫຼືບໍ່ມ່ວນ? ດຽວຊ່ວງສອງນະຄະ ຊິມາແນະນຳຜົນງານເພງທັງຫ້າຫົກຊ່ອງນີ້ໃຫ້ທຸກຄົນໄດ້ຮູ້ຈັກໄປນຳກັນເນາະວ່າ ຫ້າຊ່ອງນີ້ເນາະ ມັນມີເພງມ່ວນຫຼາຍສ່ຳໃດເນາະ ຫຼືວ່າເພງທີ່ມີຍອດວິວຫຼາຍໆ ມີຜົນງານເພງໃດແດ່ ດຽວເຮົາຈະມາແນະນຳໃຫ້ທຸກຄົນໄດ້ຟັງກັນໃນຊ່ວງສອງນັ້ນເອງ. ແມ່ນແລ້ວເນາະ. ເຊິ່ງຊ່ວງແລກນີ້ເນາະ ກໍຈະເປັນຊ່ວງທີ່ເຮົາຊິມາແນະນຳຊ່ອງທີ່ເຮົາບອກໄວ້ກ່ອນໜ້ານີ້ນັ້ນເອງ ແລ້ວກໍແນະນຳເຕົ້າແນະນຳໂຕເນາະ. ດຽວເຮົາມາພົບກັນໃນຊ່ວງທີສອງ ຊ່ວງທີສອງຊິມາແນະນຳຜົນງານເພງແມ່ນບໍ່ສາວເລັກ? ແມ່ນແລ້ວ ເຮົາຊິມາແນະນຳຜົນງານເພງວ່າມີເພງອີ່ຫຍັງແດ່ ມີເພງແບບຕາມ່ວນສ່ຳໃດ ມີເພງອົກຫັກບໍ່. ບາງຄົນເນາະກໍຄິດວ່າຊ່ອງແຕ່ລະຊ່ອງເຮົາອາດຈະບໍ່ມີເພງອົກຫັກ ແຕ່ຄວາມຈິງມີເດີ ມີທຸກເພງ ມີທຸກແບບ ແລ້ວກໍຄືການໃຊ້ຊີວິດປະຈຳວັນຂອງພວກເຮົາກໍມີຕາມເພງນີ້ເລີຍ. ແມ່ນ ກໍຄືມີ ທີ່ຈິງມັນຕົງກັບການໃຊ້ຊີວິດຂອງເຮົາໃນແຕ່ລະມື້ເລີຍກໍມີເຊັ່ນດຽວກັນ ວ່າກໍຄືວ່າລວມໆຄືທາງຫ້າຫົກຊ່ອງນີ້ ເຮົາມີຄົບທຸກສະໄຕລ໌ ບໍ່ວ່າຈະເປັນອົກຫັກ ຫຼືວ່າຂ້າງຮັກ ຫຼືວ່າດຳນາບໍ ຕຶກເບັດບໍ ປາຄໍບໍ Yes ໄປໄຊໜູບໍ ເຮົາມີຄົບທຸກແບບ ທຸກແນວ ທຸກສະໄຕລ໌ເລີຍ. ດຽວເຮົາມາທຳຄວາມຮູ້ຈັກກັບຜົນງານເພງໃນຊ່ວງທີສອງລະກັນ. ຕອນນີ້ເຮົາໄປພັກເບຣກກັນກ່ອນເນາະສາວດາວ. ແມ່ນແລ້ວ ໄປພັກເບຣກ ໄປພັກເບຣກກັນເລີຍດີກວ່າເນາະ ຈັກສອງສາມຜົນງານເພງຊະ ແລ້ວດຽວ ສີ່ຜົນງານເພງກໍດີເນາະ. ໃຊ່ ແລ້ວເຮົາມາພົບກັນໃນຊ່ວງທີສອງລະກັນເນາະ. ດຽວຊ່ວງນີ້ໄປພັກເບຣກກັນກ່ອນເລີຍດີກວ່າ. ກໍນັ້ນແຫຼະເນາະ ໃນຊ່ວງທີສອງຂອງພວກເຮົານະ ເຮົາກໍຊິມາແນະນຳຜົນງານເພງເນາະ ທັງຫ້າຊ່ອງໃຫ້ທຸກຄົນໄດ້ຮູ້ຈັກກັນ ກໍຄືດຽວຊ່ອງແລກກໍຈະເປັນຊ່ອງ PD Music ເນາະ ຫຼືວ່າທອງພູດອຍ Music ນັ້ນເອງເນາະ ກໍຄືເຂົາບໍ່ແມ່ນຂອງເຮົານັ້ນເອງເນາະ ແລ້ວກໍນ້ອງດີບໍ່ພໍ. ສາວດາວເວົ້າພາສາລາວ ສາວເລັກພູດພາສາໄທໄດ້ໄໝ? ໄດ້. ໂອເຄຄ່ະ ສາວດາວພູດມາເລີຍ. ເຂົາບໍ່ແມ່ນຂອງເຮົາ. ເຂົາໄມ່ໃຊ່ຂອງເຮົານັ້ນເອງນະຄະ ສາມາດພິມເປັນພາສາໄທໄດ້ໃຊ່ໄໝສາວດາວ? ໃຊ່. ທີ່ຈິງແລ້ວຢາກໃຫ້ພິມເປັນພາສາລາວຍິ່ງດີເລີຍ ເຂົາໄມ່ໃຊ່ຂອງເຮົານະຄະ. ຂອງຊ່ອງອະໄລຄະສາວດາວ? ພູດອຍ Music ນັ້ນເອງ. ອໍ ພູດອຍ Music ນະຄະ. ຕໍ່ໄປຄ່ະ. ເຮັດດີທີ່ສຸດແລ້ວ. ກໍຄືທຳດີທີ່ສຸດແລ້ວ ກໍຄືໄດ້ແຄ່ນີ້ຄ່ະ. ຕອນນີ້ສາວດາວທຳໄດ້ ທຳແບບດີທີ່ສຸດແລ້ວນະຄະ. ຖ້າທຳໄມ່ດີທີ່ສຸດນີ້ກໍຄືຈະຕົກຕ່ຳໄປແລ້ວນະຄະ ໃຊ່ໄໝ? ແມ່ນແລ້ວ. ຕໍ່ຄ່ະ. ນີ້ຄືເຮັດດີທີ່ສຸດແລ້ວ. ທຳດີທີ່ສຸດແລ້ວນະຄະ. ຕໍ່ໄປຄ່ະ. ຕ່າງຄົນຕ່າງໄປ. ຕ່າງຄົນກໍຕ່າງໄປນະຄະ ຂອງຊ່ອງອະໄລຄະ? ນົກງານັ້ນເອງ. ອໍ ສາວດາວຄະ ໄປໄໝຄະ? ໄປຄ່ະ ພ້ອມແລ້ວຄ່ະ. ໄປໄຫນຄະ? ໄປນອນ. ແລ້ວກໍຊ່ອງຕໍ່ໄປເນາະ ກໍຄື ຂອບໃຈທີ່ຮັກນ້ອງ ຈາກຊ່ອງທ່າແຂກ. ຂອບຄຸນທີ່ຮັກນ້ອງ ຈາກຊ່ອງທ່າແຂກເລີຍນະຄະ. ຕໍ່ໄປຄ່ະ ຍອມເສຍສະຫຼະ ແລ້ວກະບໍ່ຮັກຢ່າແນມ. ໄມ່ຮັກຢ່າແນມນະຄະ ແລ້ວກໍ ດຽວ ໄມ່ໃຊ່ ຖ້າເປັນແປເປັນພາສາໄທ ມັນຕ້ອງບອກວ່າ ໄມ່ຮັກຢ່າມອງ ໄມ່ຮັກຢ່າແນມ. ໄມ່ຮັກຢ່າແນມ ໄມ່ຮັກໄມ່ຕ້ອງມາແຄ ໄມ່ຕ້ອງມາດີກັບຊັນ ນັ້ນແຫຼະ. ແອມພອຍແອນມາດີເດ ເມື່ອກີ້ນະ ເອີຍ ສາວເລັກຕໍ່ ໂອ້ຍ ເຈົ້າເຊັນນຳສາວເລັກ ຕໍ່ເລັວ ໆ. ແປັບໜຶ່ງ ແປັບໜຶ່ງ ມັນກຳລັງຈະໃຄ່ຢູ່. ຕໍ່ໄປຄ່ະ ຄືບາລາວເສີມ ລາວໂອຈະມາກ່ອນກັນອີກກ່ອນແປັບສະພາຍ. ແລ້ວກໍຍັງມີເນາະ ກໍຄື ຢ່າຕົວະໃຫ້ຮັກເນາະ ຈາກຊ່ອງ LP ຫຼືວ່າລາວເພີນນັ້ນເອງ. ຢ່າຫຼອກໃຫ້ຮັກນະຄະ ຈາກຊ່ອງ ຢ່າຫຼອກໃຫ້ຮັກ ຢ້ຽມມາກເລີຍ ຢ່າຫຼອກໃຫ້ຮັກ ໂອເຄ ຢ່າຫຼອກໃຫ້ຮັກ ເອີ ແລ້ວກໍຍັງມີເນາະ ຫຼົງຮັກບ່າວສ່ຳ ບ່າວນ້ອຍ ຫຼົງຮັກບ່າວນ້ອຍ ຫຼົງຮັກເດັກ. ແລ້ວກໍຍັງ ແ ລ້ວກໍຍັງມີເນາະ ເຫັນບໍ່ ບໍ່ມີສະມາທິເລີຍ. ຕໍ່ຄ່ະ ຜົວຂີ້ຮ້າຍໃຜຊິເອົາ ຜົວຂີ້ຮ້າຍເອົາ ຜົວຂີ້ເລ່ ເອີ ຜົວຂີ້ເລ່ໃຄຈະຊອບ ເອີຍ ໃຊ່ ເອີ ຖືກແລ້ວ ສາມີ ຫຼືວ່າແປອີກແບບໜຶ່ງກໍ ຄົນໜ້າຕາໄມ່ດີ ໃຄຈະຊອບ. ເອີ ເຮົາຕ້ອງຢ່າງນັ້ນ ເຮົາໄມ່ຕ້ອງຄິດ. ທຸກຄົນຟັງນະຄະ ຕັ້ງໃຈຟັງນະຄະ. ນີ້ຄືອາການຂອງຄົນຢາກນອນ ສ່ວນນີ້ຄືອາການຄົນໃກ້ຈະບ້າ. ກູບ້າແລ້ວ. ປ່ຽນ ປ່ຽນດຽວນີ້ເລີຍ ປ່ຽນພິທີກອນ ປ່ຽນດຽວນີ້ເລີຍ. ຂໍໂທດນະຄະ ເອີຍ ໜູພູດແລ້ວໜູຢາກຄາຍ ເອີຍ ໜູພູດແລ້ວໜູຢາກຫົວເລາະໜ້ອຍໜຶ່ງ. ຕໍ່ຄ່ະ. ແລ້ວກະຍັງມີລູກສອງຊິເອົາບໍ່? ແລ້ວກໍລູກສອງຈະເອົາໄໝ? ຈາກຊ່ອງນົກຫຍາງນັ້ນເອງນະຄະ. ແລ້ວກະເພງສຸດທ້າຍນະ ຈາກຊ່ອງນົກຫຍາງເຊັ່ນດຽວກັນເນາະ ເມຍພິມໂທຫາ ເມຍເຜີໂທຫາແດ່. ໂອ້ຍ ໜັງສືໃຜເກາະ? ໃຜຂຽນເກາະ? ເມຍເຜີໂທຫາແດ່. ເມຍພີ່ເຜີໂທຫາໜູໜ່ອຍນະຄະ. ເມຍເຜີໂທມານະຄະ. ໄມ່ ໂທຫານະ ຫານະຄະ ໂທຫາ ໂທຫາ. ມັນກໍຖືກ. ເອີ ແຕ່ວ່າເປັນພາສາໄທອະ ເຂົາ ເມຍເຜີໂທມານະຄະ. ໄມ່ ເຂົາ ໃຊ່ ຖ້າເຮົາແປ ແຕ່ວ່າຖ້າຕາມຊື່ເພງ ຍັງຈະຖຽງອີກ. ເອົາ ໄປອ່ານແມ່ ບໍ່ເຊື່ອ. ຜິດຕັ້ງແຕ່ເລີ່ມແລ້ວ. ໄປອ່ານແມ່ ເຂົາຂຽນຢູ່ຫັ້ນ. ຜິດຕັ້ງແຕ່ເລີ່ມແລ້ວ. ເມຍເຜີໂທຫາແດ່ ນີ້ເຂົາຂຽນ ເຂົາຂຽນຢູ່ອັນ ມັນເປັນພາສາອີສານໄງ ແຕ່ວ່າຈະຊິວ່າເປັນພາສາຫຍັງ? ເອີ ຂ້ອຍລືມ. ເອີຍ ກໍນັ້ນແຫຼະເນາະ ຝາກທຸກຄົນເຂົ້າໄປຟັງໄດ້ເນາະ ໃນຫ້າຊ່ອງທີ່ເຮົາແນະນຳມາ ກໍຊິມີຄ່າວໆປະມານນີ້ນັ້ນເອງ. ແຕ່ທີ່ຈິງມັນມີຫຼາກຫຼາຍກວ່ານີ້ ທຸກຄົນສາມາດເຂົ້າໄປຟັງໄດ້ຫຼາຍແອັບພລິເຄຊັນເລີຍ ບໍ່ວ່າຈະເປັນ Spotify, Apple Music, TikTok Music ຫຼື JOOX ນັ້ນເອງເນາະ ເພງທີ່ເຮົາໄດ້ແນະນຳໄປວັນນີ້ ຫວ່າງກີ້ນີ້ນັ້ນເອງ. ແມ່ນແລ້ວ ແລ້ວກໍແມ່ນໃຜຮູ້ສຶກວ່າຂີ້ຄ້ານນະ ແບບບໍ່ໄດ້ໂຫຼດແອັບນີ້ ບໍ່ໄດ້ໂຫຼດແອັບນັ້ນ ຫັ້ນກໍສາມາດຟັງງ່າຍໆ ຄືພວກສາວເລັກສາວດາວໄດ້ເລີຍ ຄື YouTube ນັ້ນເອງນະ ຫຼືວ່າ ຄືຝັ່ງໄທສ່ວນຫຼາຍເຂົາເຈົ້າກໍຈະຟັງ JOOX ກັນນັ້ນເອງ. ແມ່ນ ກໍສາມາດເຂົ້າໄປຟັງໄດ້ເນາະ ເພງທີ່ເຮົາໄດ້ເວົ້າໄປກ່ອນໜ້ານີ້ເນາະ ຫຼືວ່າທຸກໆໄລຟ໌ທີ່ເຮົາໄດ້ເຂົ້າມາ ເຮົາກໍຈະບອກທຸກໆຮອບເລີຍວ່າເພງຂອງພວກເຮົານັ້ນ ຟັງໄດ້ທຸກສະຕຣີມມິງເນາະ ເພາະວ່າປ່ອຍໄປທຸກໆສະຕຣີມມິງເລີຍ. ແມ່ນແລ້ວເນາະ ແຕ່ກໍຄືສາວເລັກກັບສາວດາວເວົ້າຫັ້ນແຫຼະ ວົນວຽນກັບມາຢູທູບກ່ອນ ຢູທູບມັນຄືຈະມີຄົບເລີຍແມ່ນບໍ່? ກໍຈະມີຄົບທຸກເພງ ທຸກອະໄລທຳໄມ ມີຄົບໝົດເລີຍ ຢາກຟັງສະໄຕໃດກໍມີຄົບໝົດເລີຍເດີ. ແມ່ນແລ້ວເນາະ ຫຼືວ່າແລ້ວແຕ່ອັດທະຍາໄສຂອງຜູ້ຊົມທາງບ້ານເລີຍວ່າ ສະດວກຟັງເພງຜ່ານແອັບໃດນັ້ນເອງ ຜ່ານທາງແອັບໃດນັ້ນເອງ. ແມ່ນແລ້ວເນາະ ໂອ້ຍ ເຈົ້າຢ່າເວົ້າໃຫ້ຂ້ອຍຫົວລາຍສາວດາວ ຕອນນີ້ໃສ່ຄວາມປັ່ນແລ້ວ. ຕອນນີ້ເຮົາໄປພັກເບຣກກັນກ່ອນເນາະ ດຽວເຮົາມາພູດຄຸຍກັນໃນຊ່ວງທີສາມນະຄະ. ແມ່ນ ດຽວເຮົາຊິມາອ່ານຄອມເມັນກັນນັ້ນເອງ ແຕ່ວ່າບໍ່ຮູ້ວ່າຊິມີຄອມເມັນບໍ່ ແຕ່ກໍຊິໄປອ່ານໃຫ້ຟັງ. ໃຊ່ແລ້ວຄ່ະ ຖ້າໄມ່ມີໃຄຄອມເມັນ ເຮົາກໍຈະ ປິດລາຍການເລັວໜ້ອຍໜຶ່ງ. ໄມ່ ຄອມເມັນເອງ ປິດເລັວໆ ໄວ້ ປິດເລັວໆ ฉัນຢາກໃຫ້ປິດເລັວມາກເລີຍວັນນີ້. ທຳໄມ? ໃນໃຈໄໝ? ເອົາແບບໃນໃຈດີກວ່າ. ຖ້າໄມ່ໃນໃຈກໍ ດູແວວຕາກໍຮູ້ ฉัນຄິດອະໄລ. ອ່ະ ຕອນນີ້ເຮົາໄປພັກເບຣກກັນກ່ອນນະຄະ ແລ້ວເຮົາຄ່ອຍມາເຈີກັນໃນຊ່ວງທີສາມນະຄະ. ຕອນນີ້ໄປພັກເບຣກກັນເລີຍຄ່ະ. ໄປເລີຍຄ່ະ ໄປເຖີະ. ແລ້ວເຮົາກໍມາເຂົ້າກັນໃນຊ່ວງທີສາມນັ້ນເອງນະຄະ ເປັນຊ່ວງອ່ານຄອມເມັນ ແລ້ວກໍເປັນຊ່ວງທ້າຍຂອງລາຍການເຮົາ ແມ່ນບໍ່ສາວດາວ? ແລ້ວ ທ້າຍລາຍການແລ້ວ. ອະໄລອະ? ອັນນີ້ເຮົາມາອ່ານຄອມເມັນກ່ອນນິດໜຶ່ງນະຄະ. ພີ່ ຈາກອ້າຍບັນຊົງເນາະ ກໍຄືສາມາດເຂົ້າໄປຢູ່ໃນໃຈພິທີກອນໄດ້ບໍ່? ອັນນີ້ກໍສາມາດເຂົ້າໄປຢູ່ໃນໃຈສາວດາວໄດ້ເນາະ. ດຽວຊິບອກໃຫ້ຮູ້ເລີຍວ່າ ຖ້າຈະເຂົ້າມາຢູ່ໃນໃຈຂ້ອຍນັ້ນ ມັນອາດຈະແອອັດໜ້ອຍໜຶ່ງ ເພາະຄົນຫຼາຍນີ້. ຢ່າງເຊັ່ນໃສ່ຫົວໃຈສາວດາວ ສາວດາວ ສາວເລັກວ່າຊັ້ນ ສະໝອງໄປເບິດລະ. ເອົາ ສາວດາວ ແລ້ວສາວເລັກເປັນຄົນເວົ້າເອງກໍໄດ້ໄປ ຄືສາມາດເຂົ້າມາສູ່ໃຈພິທີກອນສາວດາວໄດ້ບໍ່? ຄືບໍ່ໄດ້ແລ້ວ ຄັນເຂົ້າມາມັນຈະຮ້ອນເກີນໄປ ແມ່ນບໍ່? ແຕ່ຕອນນີ້ກໍຄືມັນເຕັມແອອັດແຮງອີກແລ້ວ. ແຕ່ກໍຍັງຮັບເພີ່ມເດີ. ຮັບເພີ່ມແບບມາກໆ ມາບ່ອຍໆ ມັນກໍມັນໄມ່ໄດ້ ເຮົາຕ້ອງຮັບເພີ່ມອີກຄົນສອງຄົນ ແມ່ນບໍ່ສາວດາວ? ແມ່ນແລ້ວ ສາວເລັກຈື່ໄດ້ບໍ່? ໂດຍ ບໍ່ຮັກຢ່າມາຕົວະ ນີ້ ໄມ່ຮັກຢ່າມາຫຼອກ ນີ້ ແມ່ນບໍ່ສາວດາວ? ໄມ່ຮັກກໍຢ່າມາຕົວະສັນເລີຍ. ອະໄລວະ ກູເຕັ້ນອີ່ຫຍັງນີ້? ໂອເຄ ໂອເຄ ໂອເຄ. ແລ້ວກໍຍັງມີຈາກສາວເລັກ ສີປະເສີດ ແລ້ວນາງເມັ້ນມາວ່າເພງມ່ວນ ເພງ ມ່ວນເພງແມ່ນເພງ. ແລ້ວກໍຈະຈາກອ້າຍບັນຊົງນະ ບອກວ່າ ອີຕົນເດ ອີຕົນໃຜອ້າຍ? ອີຕົນສາວດາວບໍ່ ຫຼືວ່າອີຕົນນັ້ນ? ມະເຂືອຕົ້ມໝາກບົ້ງ ກູໄປໃສເນາະ? ກູກໍບໍ່ຮູ້. ແມ່ນແຫຼະ ອີຕົນໃຜເນາະ ສາວເລັກຫຼືສາວດາວ? ຖາມລາວໂລດ ລາວກໍນັ່ງຢູ່ນີ້. ອີຕົນໃຜເນາະ ອ້າຍບັນຊົງ? ອີຕົນໃຜເນາະ? ອ້າວ ອີຕົນເດ. ກໍນັ້ນແຫຼະເນາະ ເຊິ່ງພວກເຮົາຈະໄລຟ໌ກັນທຸກໆວັນ ຈັນ ພຸດ ສຸກ ເວລາ 2 ໂມງເຄິ່ງເປັນຕົ້ນໄປ ນັ້ນເອງເນາະ. ໃຜທີ່ຍັງບໍ່ໄດ້ກົດຕິດຕາມເພຈເຟສບຸກຂອງພວກເຮົາ ກໍຝາກກົດຕິດຕາມ ກົດແຊ ແລ້ວກໍກົດໄລທຸກໆຮອບທີ່ເຂົ້າເບິ່ງໄລຟ໌ຂອງພວກເຮົາ ຫຼືວ່າເຫັນຄລິບວິດີໂອຂອງພວກເຮົາ ກໍຝາກທຸກຄົນກົດໄລໃຫ້ແດ່ເນາະ ແລ້ວກໍສາມາດກົດແຊໃຫ້ພ້ອມໄດ້ເນາະ. ແມ່ນແລ້ວເນາະ ແລ້ວກໍເຮົາກໍຊິຝາກຊ່ອງຕິກຕັອກນຳແມ່ນບໍ່? ແມ່ນແລ້ວເນາະ ຕິກຕັອກເຮົາກໍຊິມີທັງໝົດຢູ່ສອງຊ່ອງ ຊ່ອງແລກກໍຈະເປັນຊ່ອງຮັກເພງເນາະ ທີ່ຂຽນເປັນພາສາອັງກິດ ແລ້ວກໍອີກ ອັງກິດເບິດເລີຍ. ແລ້ວກໍອີກຊ່ອງໜຶ່ງ ແລ້ວກໍເປັນຊ່ອງໂອເກະ ແລ້ວຂຽນຮັກ ແລ້ວກໍເປັນເພງເປັນພາສາລາວ. ແມ່ນ ເນາະ ຕາມຊື່ລາຍການຂອງພວກເຮົາເລີຍນະ ທີ່ຂຶ້ນຢູ່ທາງເທິງນີ້ເລີຍ. ແມ່ນແລ້ວ ສາມາດເຂົ້າໄປເບິ່ງໄດ້ນະ ເພາະວ່າໃນສອງຊ່ອງນີ້ກໍເຮົາກໍຈະລົງຄລິບບໍ່ຄືກັນເລີຍ ແຕກຕ່າງກັນແບບເຫັນໄດ້ຊັດ ເຫັນໄດ້ໃຈ ເຫັນໄດ້ແບບຕົງໃຈຄາໜ້າຄາຕາເລີຍ. ແມ່ນແລ້ວເນາະ ບາງທີອາດຈະມີສຽງຫົວເລາະໄປນຳກໍມີ ຫຼືວ່າຍັງໄງມັນກໍມີນະຄະ ໃນຕິກຕັອກໃຊ່ໄໝສາວດາວ? ໃຊ່ແລ້ວ. ນັ້ນແຫຼະນະຄະ ນີ້ກໍຊ່ວງທ້າຍຂອງລາຍການ ເຮົາກໍບໍ່ຢາກຈາກ ຢາກຈາກ ຢາກແຮງລະມື້ນີ້. ຢາກແຮງ. ຖ້າຊັ້ນເຮົາກໍໝົດພຽງເທົ່ານີ້ ເຮົາກໍ ຊິໄດ້ກ່າວຄຳວ່າ ຂອບໃຈ ສະບາຍດີ ແລ້ວມາພົບກັນໃໝ່ເດີ ພົບກັນໃໝ່ມື້ວັນສຸກເດີ.